माँ माँ कही जो कहला मो माँ ये छिड़ा माँ कि कहूँ से कह माँ जो माँ माँ कही जाए पाद को हल तो झाम कि पड़ा सी तो ओरिजिनल सीता नुह ना सुनारा सीता तैयारी यज्ञ हम सी तो झाम कि पड़ा कहला हे आसला बेले मनरे सन्देह होता राम डुप्लिकेट ये सीता भी डुप्लिकेट कौन कौन राम नकली को ये सीता नकली आउ जग नकली को ये सब नकली आसला बेले राम आहुति दौला मु भाविली ये राम कौन आहुति दौर कौ राम ये राम तो निजे सब सी पुणी क्या आहुति दौ राम डुप्लिकेट बोली भाविली ये सीता भी डुप्लिकेट चिंता कला हनुमान जड़े मनीष नमले प्रतिमूर्ति तैयारी हुए ना मो माँ बोधे मरी जाए मो माँ मरी जाइए ये मार गोटे प्रतिमूर्ति तैयारी कर राम यज्ञ कर मते निमंत्रण करी माँ काले मु किसी विघ्न करी बोली मते निमंत्रण कर ये राम बोधे मो माँ सीता को बाड़ी मारी जो मो माँ नहीं माता जस्य गृह नास्ति यथारण्य तथा गृह जो घरे माँ नहीं घर जंगल सांगे समान ये प्रभु जदि मो माँ को बाड़ी मारी आगे ये प्रभु को बाड़ी मारी उठिली बने बने लोग आउ यही ठार भाव ये उठू रहिला यही ठार भाव ये उठू रहिला पदे अधे रुहे मनी लोगौड़ा पदे अधे मनी मनी आज संभाली पाइबे ये सिया वर्तमान डिसमिस माने मु डिस्चार्ज मु नाही एंट्री करी आई लव यू आलो कहू अच्छी गुण लो मन देई सुनो आलो कहू अच्छी गुण लो मन देई सुनो ए नारी जाति जगत रे ओठ पराही नलो मौन थाती सत मौन थाती खंजर दुख प्रेम सफर दिल मौन थाती नारी जाति ये संसार जते नारी जाति अच्छो अति बाज्य फर्स्ट क्लास माने आम नारी जाति भलो खराबे अति बाज्य फर्स्ट क्लास तम पुरुष जाति जति के पाइचंदी सी भलो कोई परिवार हां अति सुंदर मु जदी कहिबी ना सब जाक चॉकलेट मोय दे तम पुरुष छतरा रे बुल्ला राती सारा पुरुष छतरा रे बुल्ला राती सारा दिन जाक सहित कुकुर का पारी रे पांसा पारी नाना पांसा पारी दिन जाक सहित कुकुर का पारी रे पांसा पारी सबु छतरा जाति कुकुर जाति आमे जदी कुकुर हां हम माई कुती काहे आमे का सही काम करतु जोगणिका मद टांकी टांकी पी देबे घोड़ा नाच देखिए ब्रेक डांस देखिए झियो पिला को नाइन मारियो गली के नहीं
ଯେମିତି ଦିନ ହେଇଯିବ ଇଏ ଜଗଣି ସାଙ୍ଗ ସବୁ ପାଇବ କି କୋଉଠି ବାଉଁଶ ବୁଦା ମୂଳେ ନହେଲେ ଖଟ ତଳେ କୋଉଠି ଘୁଙ୍ଗୁଡ଼ି ମାରୁଥିବେ ତମେ ଏତେ ଭଲ ପୁରୁଷ ଛତରା ଜାତି ତମେ ଛତରୀ ଯଦି ଶୁଣିବୁ କଣ କହିବି ନାରୀ ଫାଷ୍ଟ ନାରୀ ଯଦି ଗ୍ରୁପ କରିବ ନା ଅଣ୍ଡା ସବୁ ଚୁ ଆମେ ବି କଣ କମ ନୁହଁ ତମ କ୍ୟାମ୍ପ ରେ କ୍ୟାମ୍ପ ଦେଇଦେବୁ ଠିଆରେ ଆଉ ବା ଜଗଣି ଛା ସେତିକି ଥାଉ ସୁଭଦ୍ରା ଯୋଜନା ଟଙ୍କା ଛଡିକି ଚୁକୁଡି ଖିଆରେ ମୁହ ଦେଖିଲୁ କେଡେ କେଡେ ବଡ ବଡ ମୋ ଆକାଉଣ୍ଟ ବି ଛଡିକି ନେଇଯିବା ଏପରି ଦଉ ତମେ ଏତେ ଟଙ୍କା କଣ ଦଉଛ ଆରେ ଆମେ ଅଟୁ ବଡରେ ସାନ ତ ଭେଣ୍ଡାରୀ ଆମେ ଅଟୁ ବଡରେ ସାନ ତ ଭେଣ୍ଡାରୀ ତମେ ଆସି ଆମ ଘରେ ରହିଛ ଚାକିରିରେ ବାପା ମା ଛାଡି ଆରେ ବାପା ମା ଛାଡି ତମେ ଆସି ଆମ ଘରେ ରହିଛ ଚାକିରିରେ କାଇଁ ବାড়ি কথা কে কে করতে বলো তুই তো বলছ মো সংসার ভাঙি চাইলো এই আর তো ভয়টাকে মজা দিয়ে এই আরিয়া এই বাড়ি কথা জগলি কি পকাতে সতেরে বাড়ি কে সজ সকাল আর কোন কই ডেলি মো ভয়টাকে গাড়িতে বসে নিয়ে যাচ্ছি আজকা ফটি পে দউছি মো বঙ্কা কইতা শুন কোন ତମେ ନାରୀ ଜାତି হ্যালো ତମେ ନାରୀ ଜାତି ହଁ ଓ ଭାଇ ମାନେ କହିବେ ଆପଣ ଟିକେ ସାର୍ କହିଲେ ଏ ମାଇକିନି ଆମ ଘରକୁ ଆଇଛନ୍ତି ନା ଆମେ ତାଙ୍କ ଘରକୁ ଯାଇଛେ হরে বাড়ি কথা ইয়ারা ହଁ সারে ଏ ଶୁଣ ତମେ ଆମ ଘରକୁ ଆଇଛ ইলা ଆମେ কো মনু ଆମେ ଖାଇସାଇଲା ପରେ ଆମ ଅଇଠା ଖାଇବ ইলা ওইটা কাই কি খাউଛୁ পচার ন କହିଲୁ କହିବି ହଁ। ଜଗଣିଖିଆ ଧରା ଯେ ଚିକେନ ହେଇଛି ହଁ। 5 ପିସ୍ ଲେଖା ବାଣ୍ଟ ପଡିଛି ହଁ। ତମେ ତ ଟାଙ୍କେ ମଦ ପିଇଥବ ହଁ। ଆସିବ ତାର 2 ପିସ୍ କି 3 ପିସ୍ ଖାଇଦବ ଆମ ଭାଗରୁ ଆମେ ପାଇଲୁ 5 ପିସ୍ ତମ ଭାଗରୁ ପାଇଲୁ 2 ପିସ୍ ନାରୀ ଫାଷ୍ଟ ତମେ ପରେ ଖାଇବାରେ ବଡ ପିନ୍ଧିବାରେ ବଡ ହକିଆରେ ବି ବଡ ବାড়ি করে তো খাও ଆମେ ଖାଇସାରିଲା ପରେ ଆମେ ଅଇଠା ଖାଉଛ ସେଇଟା ନାରୀ ଜାତି ଧର୍ମ ଆମେ ଗାଧେଇ ସାରିଲା ପରେ ଆମେ ଲୁଗାପଟା ଧଉଛ ଇଏ କଣ କରିବୁ ତମେ ଯୋଉ ମଦ ପିଇକି ଆସ ଶୋଇଥିବ ରାତିରେ ଯୋଉ ଟଙ୍କାଟା ପଇଥିବ ଇଏ କେଆଡେ ପକୁଛେ ଇଏ ପଇସାଟା ରାତି ପଇଲେ ଖପା କଲା ବେଳେ ଆମର ତାପରେ ଆମେ ଝାଡା ଗଲା ପରେ ଆମେ ଗାଣ୍ଡି ଧୋଇଦବ କୁକୁର ହେଲା ପାଣି ସାଦବ ଚାକିରି କରୁଛ ଚାକିରି କରିଛ ଆରେ କହୁଛି ତ ଗୁଣରେ ମନ ଦେଇ ଶୁଣ କହୁଛି ତ ଗୁଣରେ ମନ ଦେଇ ଶୁଣ ରୋଷେଇ ବାସନ କରି ଶୋଇବୁ ଫାଟରରେ ସରିଲା ବେଳା ଧାନ ସରିଲା ବେଳା ଚେଲେଇ ଚେଲେଇ ହୋଇ ଧର ଗୋଡ଼ ହାତରେ ସରିଲା ବେଳା ଚାକୁଣ୍ଡା ଘର ଫୁଲିକିରି ଚାକୁଣ୍ଡା ଘର ଯେ ହଲି ପାରୁନି ଆଉ ତୁ କଣ ବଡ଼ ବଙ୍କା ମା ଏମିତି କଣ କହିଲୁ ଆରେ ଜଗଣିଖିଆ ଆମେ ନାରୀ ଯଦି ରାଜି ହେଇଥିବୁ ସେଦିନ ହାଣ୍ଡି ଚୁଲି ଉପରକୁ ଯିବନି ଆମେ ଆମର ଚୁଡ଼ା ପୁଡ଼ା ଯାହା ସବୁ ସ୍ତ୍ରୀ ଲୋକ ଖାଇଦେଇ ଆରାମସେ ଗୋଡ଼ ଉପରେ ଗୋଡ଼ ପକେଇ ଖଟା ଉପରେ ଶୋଇବୁ ତମେ ବିଲୁରୁ ଆସିବ ବିଲୁଆ ମୁହାଁ ଖାଇବାକୁ ମାଗିବ ଗୋଡ଼ ଧରିଲେ ଚୁଲିରେ ବସେଇବି ହାଣ୍ଡି ନହେଲେ ଜଗଣିଖିଆ ସେମିତି ଭୋକ ଆମର ହୋଟେଲ ଅଛି ହୋଟେଲ କାହିଁକି ହୋଟେଲ ସବୁ ତ ବୋପା ତିଆରି କରିଦେଲା ଜଟିଆ ଢାବା ଅଛି ଆମର ତୁ ସବୁ ଦେଖିଛୁ ପଇସା ପଇସା ତୋ ବାପା ଚଉଦରେ ଦେଇଥିଲା ଜଗଣିଖିଆ ଅନେଇଲୁ ଯଦି କାମକୁ ଯିବୁ ସନ୍ଧ୍ୟା ବେଳକୁ ମତେ ହିସାବ ନଦେଲୁ ଜଗଣିଖିଆ ଆଗ କବାଟ ବନ୍ଦ ସ୍କୁଲ ପିଣ୍ଡାରେ ଶୋଇବୁ ମଶା ଡାଁସ ବାଡ଼େଇବୁ ସକାଳକୁ ପୁଣି ଆଣି ସେଇ 500 ମତେ ଦବୁ ସ୍କୁଲ ପିଣ୍ଡାରେ ଶୋଇଲେ ଯୋଉ ଖୋଲା ପବନ ମୁଁ ଏବେ କହିବି କିଛି କହିପାରିବୁନି ଏବେ ଏମିତି କହିବି ତୁ ଏବେ ସାତ ବାରି ହେଇବୁ ଯାଉନ ଭଙ୍ଗା ରାନ୍ତିଆ ଶୁଣିବୁ ଶୁଣ ସବେ ଭଲ ୟାର ବାପା ଥିଲା